हरि ओम नमो भगवते वासुदेवाय। श्रीमद् भगवत गीता भगवान श्रीकृष्ण मुख निसृत एपरी एक पवित्र प्रेरणादायक कथा जहा हजार हजार वर्ष परे मध्य केवल निजर दिव्यता बजाय रखी नहीं बरं समय सहित एहार उपयोगिता आवश्यकता एवं प्रासंगिकता को दिनकु दिन वृद्धि पाइबारे लागिछि। भगवत गीता प्रकृत रे शिक्षा जगत पई एक अद्भुत एवं अनन्य प्रेरणा। लोकमानंकु सरल ओ बोधगम्य आकार रे गीतांक नीति गुड़ी को पहुंचाइबार प्रयास रे उक्त गीता ज्ञान प्रश्नोत्तरीर विभिन्न भाग गुड़ी को प्रस्तुत करा जाई अछि। प्रथम और द्वितीय भाग परे एहा होछि गीता ज्ञान प्रश्नोत्तरीर तृतीय भाग। आजिर यांत्रिक वस्तुवादी जुगरे एही प्रयास केवल लोकमानंकु गीता ज्ञानर उपयोगिता विषय अवगत कराइब नाही बरं समग्र मानव समाज को सेमानंक जीवनर मूल्यबोध एवं आदर्श विषय रे मध्य अवगत कराइब। तेबे दर्शक बंधु आसंतु आलोचना करिबा गीता ज्ञान प्रश्नोत्तरीर तृतीय भाग। प्रश्न नंबर 1, गीता रे केतोटी अध्याय अछि? उत्तर 18टी अध्याय। प्रश्न नंबर 2, गीता रे मोट केतोटी श्लोक अछि? उत्तर 700टी। प्रश्न नंबर 3, गीता रे श्लोक गुड़िकरे केतोटी चरण बा सूत्र अछि? उत्तर गोटिए श्लोक रे 4टी चरण समुदाय 700 गुणन 4 समान 2800टी चरण अछि। प्रश्न नंबर 4, गीतांक वक्ता किए? उत्तर संजय। प्रश्न नंबर 5, कुरुक्षेत्र क्यों नाम रे जनाशुना? उत्तर धर्मक्षेत्र नाम रे। गीतार प्रथम श्लोक रे अछि धर्मक्षेत्रे कुरुक्षेत्रे समवेता जुजुत्सव माम पांडवाश्चैव किम कुर्वत संजय। प्रश्न नंबर 6, महाभारत युद्ध रे समुदाय केते सेना थिला? उत्तर 18 ऐक्यहिणी। एक ऐक्यहिणी 2,18,700 सही हिसाब रे 18 ऐक्यहिणी 2,18,700 गुणन 18 समान 39,36,600 जन। प्रश्न नंबर 7, महाभारत युद्ध केते दिन धरी चलीथिला? उत्तर 18 दिन पर्यंत महाभारत युद्ध चलीथिला। प्रश्न नंबर 8, भगवान कृष्ण अर्जुन को परंतप बोली काहींकी डाकिले? उत्तर अर्जुन ही शत्रु को उत्ताप देइथिले अर्थात जिए शत्रु मानंकु दमन करंती सिए परंतप। जेहेतु अर्जुन शत्रु को दमन करिथिले तेणु सिए होउछंती परंतप। प्रश्न नंबर 9, केउ संस्था
ଗୀତାଙ୍କର ସର୍ବାଧିକ ପ୍ରଚାର କରିଛନ୍ତି? ଉତ୍ତର ଗୀତା ପ୍ରେସ୍ ଗୋରଖପୁର। ପ୍ରଶ୍ନ ନମ୍ବର 10, କେଉଁ ସଂସ୍ଥା ଶ୍ରୀମଦ୍ ଭଗବତ ଗୀତା ମୌଳିକ ରୂପରେ ପୁସ୍ତକକୁ ସାରା ବିଶ୍ୱରେ ପ୍ରଚାର କରିଛନ୍ତି? ଉତ୍ତର ଅନ୍ତରାଷ୍ଟ୍ରୀୟ କୃଷ୍ଣ ଭାବନାମୃତ ସଂଘ ବା ଇସ୍କନ। ପ୍ରଶ୍ନ ନମ୍ବର 11, ଅନ୍ତରାଷ୍ଟ୍ରୀୟ କୃଷ୍ଣ ଭାବନାମୃତ ସଂଘ ବା ଇସ୍କନର ସଂସ୍ଥାପକ ଆଚାର୍ଯ୍ୟ କିଏ? ଉତ୍ତର କୃଷ୍ଣ କୃପା ଶ୍ରୀମୂର୍ତ୍ତି ଶ୍ରୀ ଶ୍ରୀମଦ୍ ଏ.ସି. ଭକ୍ତି ବେଦାନ୍ତ ସ୍ୱାମୀ ପ୍ରଭୁପାଦ। ପ୍ରଶ୍ନ ନମ୍ବର 12, କେଉଁ ପ୍ରସିଦ୍ଧ ସନ୍ଥ ଗୀତା ମନୀଷୀ ନାମରେ ଜଣାଶୁଣା? ଉତ୍ତର ସ୍ୱାମୀ ଜ୍ଞାନାନନ୍ଦ ଜୀ ମହାରାଜ, ବୃନ୍ଦାବନ। ପ୍ରଶ୍ନ ନମ୍ବର 13, ଗୀତା ଜୟନ୍ତୀ କେବେ ପାଳନ କରାଯାଏ? ଉତ୍ତର ମାର୍ଗଶିର ମାସ ଶୁକ୍ଳପକ୍ଷ ଏକାଦଶୀ ତିଥିରେ। ପ୍ରଶ୍ନ ନମ୍ବର 14, ଗୀତା ସୁଗୀତା କର୍ତ୍ତବ୍ୟା ଏକଥା କିଏ କହିଥିଲେ? ଉତ୍ତର ବ୍ୟାସଦେବ। ପ୍ରଶ୍ନ ନମ୍ବର 15, ମଣିଷର କର୍ତ୍ତବ୍ୟ ବିଷୟରେ ଶ୍ରୀ ଶଙ୍କରାଚାର୍ଯ୍ୟ କ'ଣ କହିଥିଲେ? ଉତ୍ତର ଜ୍ଞେୟଂ ଗୀତା ନମ ସହସ୍ରଂ ଅର୍ଥାତ୍ ମନୁଷ୍ୟ ଗୀତା ଏବଂ ଶ୍ରୀ ବିଷ୍ଣୁ ସହସ୍ର ନାମ ପାଠ କରିବା ଉଚିତ। ପ୍ରଶ୍ନ ନମ୍ବର 16, ଗୀତାରେ ସୁତପୁତ୍ର କାହାକୁ କୁହାଯାଇଛି? ଉତ୍ତର କର୍ଣ୍ଣଙ୍କୁ। ପ୍ରଶ୍ନ ନମ୍ବର 17, ଅର୍ଜୁନଙ୍କ ରଥରେ ଲାଗିଥିବା ପତାକାକୁ କପିଧ୍ୱଜ କାହିଁକି କୁହାଯାଏ? ଉତ୍ତର କାରଣ ସେହି ପତାକାରେ ବୀର ହନୁମାନଙ୍କର ଚିତ୍ର ଥିବାରୁ। ପ୍ରଶ୍ନ ନମ୍ବର 18, ଅର୍ଜୁନଙ୍କ ରଥରେ କେତୋଟି ଏବଂ କେଉଁ ରଙ୍ଗର ଘୋଡ଼ା ଥିଲା? ଉତ୍ତର ଧଳା ରଙ୍ଗର 4ଟି ଘୋଡ଼ା ଥିଲା। ପ୍ରଶ୍ନ ନମ୍ବର 19, କେଉଁଗୁଡ଼ିକୁ ବାହ୍ୟକରଣ କୁହାଯାଏ ଏବଂ ଏହା କେତୋଟି? ଉତ୍ତର 5 ଜ୍ଞାନେନ୍ଦ୍ରିୟ ଓ 5 କର୍ମେନ୍ଦ୍ରିୟ, ଏହିପରି ସମୁଦାୟ 10ଟି ବାହ୍ୟକରଣ ଅଛି। ପ୍ରଶ୍ନ ନମ୍ବର 20, କେଉଁଗୁଡ଼ିକୁ ଅନ୍ତଃକରଣ କୁହାଯାଏ ଏବଂ ସେଗୁଡ଼ିକ କେତୋଟି? ଉତ୍ତର ଅନ୍ତଃକରଣ 4ଟି ଅଛି, ମନ, ବୁଦ୍ଧି, ଚିତ୍ତ ଏବଂ ଅହଙ୍କାର। ପ୍ରଶ୍ନ ନମ୍ବର 21, ପ୍ରସ୍ଥାନ ତ୍ରୟୀରେ କ'ଣ କ'ଣ ଅଛି? ଉତ୍ତର 1ରେ ଉପନିଷଦ, 2ରେ ଶ୍ରୀମଦ୍ ଭଗବତ ଗୀତା ଏବଂ 3ରେ ବ୍ରହ୍ମସୂତ୍ର। ପ୍ରଶ୍ନ ନମ୍ବର 22, ଅର୍ଜୁନଙ୍କ ନାମ ଧନଞ୍ଜୟ କାହିଁକି ହେଲା? ଉତ୍ତର ଯିଏ ଧନକୁ ଜୟ କରେ ସେ ଧନଞ୍ଜୟ। ଯୁଧିଷ୍ଠିରଙ୍କ ରାଜସୂୟ ଯଜ୍ଞ ସମୟରେ
ଅର୍ଜୁନ ସମସ୍ତ ଅଞ୍ଚଳକୁ ଜୟ କରି ଧନ ସଂଗ୍ରହ କରିଥିବାରୁ ସେ ଧନଞ୍ଜୟ। ପ୍ରଶ୍ନ ନମ୍ବର 23। ଅର୍ଜୁନଙ୍କ ଗାଣ୍ଡୀବ ଧନୁ କେଉଁ ପ୍ରାଣୀର ମେରୁଦଣ୍ଡରୁ ତିଆରି ହୋଇଥିଲା? ଉତ୍ତର ଗଣ୍ଡା। ପ୍ରଶ୍ନ ନମ୍ବର 24। କୁରୁକ୍ଷେତ୍ରକୁ ଧର୍ମକ୍ଷେତ୍ର କାହିଁକି କୁହାଯାଏ? ଉତ୍ତର କାରଣ ଏହି ସ୍ଥାନରେ ଦେବୀ ଭଦ୍ରକାଳୀ ଏବଂ ଭୈରବ ସ୍ଥାଣୁ ଭାବରେ ବିରାଜିତ ହୋଇଥିବାରୁ। ପ୍ରଶ୍ନ ନମ୍ବର 25। ସର୍ବୋପନିଷଦ ଗାବ ଦଗ୍ଧା ଗୋପାଳ ନନ୍ଦନ। ଗୀତାର ଏହି ପଦ କେଉଁ ଅଧ୍ୟାୟରେ ଅଛି? ଉତ୍ତର ଏହା କୌଣସି ଅଧ୍ୟାୟରେ ନାହିଁ, ଏହା ଗୀତା ଧ୍ୟାନରେ ଅଛି। ଧନ୍ୟବାଦ।